ହା ଯେ ଦେଖସି ଥରେ ମତେ ସେ ଯାଏସି ଫସି। ବିଲକୁଲ। ମାମୁଁ ଗୋ, ଆର୍ କଇଁ ଫୁଲିଆ ହସି ଗୋ ମୁଇଁ ଫୁଲ 12 ମାସ। ଯେ ଦେଖସି ଥରେ ମତେ ସେ ଯାଏସି ଫସି। ହଁ, ହଁ। ହେ କଥା କହୁଥିଲେ ମହୁ ଝରୁଥିସି। ଆଚ୍ଛା। ହାର୍ ଗୋପପୁର ହେ ମୁଇଁ ଦୂତୀର ଶାଲୀ ମୋର୍ ମାମୁଁ ଗୋ। ମୁଇଁ ଲୁସ୍କୁଲୁସା ଲବଙ୍ଗ କଷି, ମୁଇଁ ଲୁସ୍କୁଲୁସା ଲବଙ୍ଗ କଷି। ଆରେ ପେଚ ପେଚେଇ ଯିବା। ମାମୁଁ ଗୋ। ଓ! ଗୋପପୁର ମୁଇଁ ଦୂତୀର ଶାଲୀ ମୋର୍ ମାମୁଁ ଗୋ। ମୁଇଁ ଲୁସ୍କୁଲୁସା ଲବଙ୍ଗ କଷି, ମୁଇଁ ଲୁସ୍କୁଲୁସା ଲବଙ୍ଗ କଷି। ନାଇଁ ହେଲା ବୋ। କାଁ ହେଲା ଯେ ଗୋ? ଏ ମା, କଅଁଲିଟା ବୋଲୁଛୁ। ହଏ। ରଚକି ଯିବା। ସତେ ଗୋ ପିଲା। ମାମୁଁ ଗୋ। ହାର୍ କଇଁ ଫୁଲିଆ ହସି ଗୋ ମୁଇଁ ଫୁଲ 12 ମାସି। ଯେ ଦେଖସି ଥରେ ମତେ ସେ ଯାଏସି ଫସି। କଇଁ ଫୁଲିଆ ହସି ଗୋ ମୁଇଁ ଫୁଲ 12 ମାସି। ଯେ ଦେଖସି ଥରେ ମତେ ସେ ଯାଏସି ଫସି। ଏ କଥା କହୁଥିଲେ ମହୁ ଝରୁଥିସି। ଆର୍ ଗୋପପୁରର ମୁଇଁ ଦୂତୀର ଶାଲୀ ମୋର୍ ମାମୁଁ ଗୋ। ଲୁସ୍କୁଲୁସା ଲବଙ୍ଗ କଷି। ଆର୍ ଗୋପପୁରର ମୁଇଁ ଦୂତୀର ଶାଲୀ ମୋର୍ ମାମୁଁ ଗୋ। ଲୁସ୍କୁଲୁସା ଲବଙ୍ଗ କଷି। ଲୁସ୍କୁଲୁସା ଲବଙ୍ଗ କଷି। ହଁ। ଏ ଚାଖି। ହଁ, ହଁ। ହଏ ଗୋ ଚାଖି। କାଁ ହେଲା ଗୋ? ଆଗୋ ଚାଖି। କାଁ ହେଲା? ଅଲତା ମାଖି। କି ଗୋ? ଅଲସା ମାରୁଛୁ ହାଇ। ହଁ। ଅଲସା ମାରୁଛୁ ହାଇ। ହଏ, ହଁ। ଆଗେ ପିନ୍ଧୁଥିଲୁ ଫରକ ସିନା ଡେଗି ଦଉଥିଲୁ ଖାଇ। ଛି ଗୋ। ଏବେ ପିନ୍ଧିଲୁ ଶାଢ଼ୀ। ହଏ, ହଏ। ଏବେ ପିନ୍ଧିଲୁ ଶାଢ଼ୀ। ହଏ ଗୋ। ଲହସେଇ ଭାବ କାର ବେଲକେ ଦୂତୀ ବୁଢ଼ୀ ତୋର। କାଁ ହେଲା ଗୋ? ଦୂତୀ ବୁଢ଼ୀ ତୋର। କାଁ ହେଲା ଗୋ? ମୁହଁକେ ଦଉଛୁ ଆଡ଼ି। ଛି ଏ ମା। ଦେଖ ତ, ଦେଖ ତ, ଦେଖ ତ, କେନ୍ତା ହଉଛେ। ଦେଖୁଛ ଗୋ ମା, କେନ୍ତା ହଉଛେ ଯେ। ମାଏ ପର ଅସ୍କଟିଆ। ତୋତେ ଟିକେ ଭଲ୍ ଲାଗ୍ସି ବୋଲି ହେନ୍ତା କରସି। ସତେ କେଁ? ଯେ ମାମୁଁ, ମୁଇଁ ଦୂତୀ ଗୋ ପିଲା। ରସାଲୀ ଟାଇପ ପୁରା ଜାନିଛ ତ? ନାଇଁ, ନାଇଁ, ଦିଶୁଛୁ ହେନ୍ତା ବୁତା। ମୋର୍ ମାତା ପିତା ନା କହିଦେ ଗୋ ମାମୁଁ। କହିଦେ। ତମର ଜିନିଷ ଘା ଚେଞ୍ଜ କର। ମାମୁଁ ଗୋ, ଆଗୋ ଶୁନବୁ ବଏଲେ, ଆର୍ ଶୁନ ଗୋ ମାମୁଁ, ମୁଇଁ କହିଦେମି ଖୁଲା ଖୁଲି। କାଁ ହେଲା ଗୋ? ଇମା କାଁ ହଉଛ? ମତେ ଲାଜ ଲାଗ୍ସି। ସତେ କେଁ? ନି ମା ପେଟରୁ ଲାଜ କୁରିଆ ଥିବ ବୋଲି ନା? ଏନ୍ତା, ନା ହୋ, ନା ହୋ ପାତ୍ର, ମତେ ସେନ୍ତା ବୋଇଲେ ଲାଜ ଲାଗ୍ସି। ଖୁଲା ଖୁଲି। ପର ଚୋଖା। ଖୁଲା ଖୁଲି ବୋଇଲେ ମତେ ଲାଜ ଲାଗ୍ସି। ସତେ କେଁ? ମାମୁଁ ଗୋ, ହେତେ ଲାଜ ନାଇଁ ହୁଅ ଗୋ ପିଲା। ଲାଜ ଲାଗ୍ସି ମତେ। ବୋଲେ ସେଟା କାଣା? ଇ ମା, କାଁ ହଉଛ ଗୋ? କେତେ ପଢିଛ? ହେତ୍କି। ହେତ୍କି ପଢିଛ ମାତ୍ର? ହେଥିର୍ ଲାଗି ଗୋ ମାମୁ, ନାଇଁ ଜାନି ପାରୁଛ ନା ଗୋ? ନାଇଁ ଗୋ ମା। ହଁ। ବାଟ ଘାଟର ସୋର୍ ନାଇଁ ପାଇବାର ନ, କାଁ କରମି ବୁତା? ସତେ କେଁ? ବୁଢ଼ା ହେଲି ରେ। ମାମୁ ଗୋ। ଓ ମା। ଆଗୋ ଶୁନବୁ ବଏଲେ, ଆର୍ ଶୁନ ଗୋ ମାମୁ, ମୁଇଁ କହିଦେମି ଖୁଲା ଖୁଲି। ଆର୍ ଗୋପର ବାଲି, ଆର୍ ବଢ଼ା ମଲମଲି, ମୁଇଁ ବୁଢ଼ୀ ବେଲେ ରସାଲି। ମାମୁ ଗୋ, ଆର୍ ଗୋପର ବାଲି, ଆର୍ ବଢ଼ା ମଲମଲି, ମୁଇଁ ବୁଢ଼ୀ ବେଲେ ଦିଲବାଲି। ଆହା, ଏ ମା, ଜହ ନାଇଁ ଚାହଲି ହୋ। ମାମୁ ଗୋ, ଆଗୋ ଶୁନବୁ ବଏଲେ, ଶୁନ ଗୋ ମାମୁ, ମୁଇଁ କହିଦେମି ଖୁଲା ଖୁଲି। ଆଗୋ ଶୁନବୁ ବଏଲେ, ଶୁନ ଗୋ ମାମୁ, ମୁଇଁ କହିଦେମି ଖୁଲା ଖୁଲି। ଆର୍ ଗୋପର ବାଲି ବଢ଼ା ମଲମଲି, ମୁଇଁ ବୁଢ଼ୀ ବେଲେ ରସାଲି। ଆର୍ ଗୋପର ବାଲି ବଢ଼ା ମଲମଲି, ମୁଇଁ ବୁଢ଼ୀ ବେଲେ ଦିଲବାଲି। ଏଛେନ୍ କାଁ ବଲବା? କାଁ ବଲବା ଗୋ? ଇଟା ଏଛେନ୍ ପଡ଼ବା, ଆମର ବାବୁର ମାଡ଼ ପଡ଼ବା। ସତେ କେଁ? କାଁ ବୋଲୁଛେ? କାଁ ବୋଲୁଛେ ଗୋ? ଧରିକରି ଆନ୍ ଘିଚି ଆନ୍, ଧରିକରି ଆନ୍ ଘିଚି ଆନ୍, ଧରିକରି ଆନ୍ ଘିଚି ଆନ୍, ଧରିକରି ଆନ୍ ଘିଚି ଆନ୍, ଧରିକରି ଆନ୍ ଘିଚି ଆନ୍ ବଲବା। ହେନ୍ତା ବଲବା? ହଁ। ମା, ଇଏ ହେନ୍ତା କହବା? କି ମୋର୍ ସାନ୍ଟା କହେବା? ମା, ଦେଖୁ ତ କେନ୍ତା କହୁଛେ ଯେ। ଏ ବୁଆ ନାଇଁ ରେ ବାବୁ, ନମସ୍କାର ପୁତା। ହେନ୍ତା ବଲବା। ସତେ କେଁ? ବଲବା। ଦେଖୁ ତ କେନ୍ତା କହୁଛେ ଗୋ ପିଲା। ଶୁନୁଥା। ହଁ, ହଁ। କାଁ ବଲବା କି? କାଁ ବଲବା? ଧରିକରି ଆନ୍ ଘିଚି ଆନ୍। ହଁ। ଗୁଡ଼ ଧରିକରି ଆନ୍ ଘିଚି ଆନ୍। ଏ ମା। ଗୁଡ଼ ଧରିକରି ଆନ୍ ଘିଚି ଆନ୍ ବଲବା। ସତେ କେଁ? ହଁ। ହଁ। ନାଇଁ, ନାଇଁ, କହୁଛେ, କହୁଛେ ନା। ମାନେ କହୁଛେ ଟିକେ ଖାଲି ନାଇଁ ହେଇପାରିଲା ଟିକେ। କାଁ ବୋଇଲୁ? ଟିକେ ଲାଷ୍ଟ ଆଡ଼କେ ଟିକେ ନାଇଁ ହେଇପାରିଲା ନା। ନାଇଁ ହେଇପାରିଲା? ହଏ। ଆରେ ବେଡ଼ି। ରିସ୍ମି ପଲାଲା ଆର୍ କେନ୍ ନା ବା? ମାମୁଁ ଗୋ, ମୋର୍ ମାତା ପିତା ନା କହୁଛେ, ଶୁନ ଗୋ ପିଲା। କାଁ କରି ଦଉଛେ ଜାନଛୁ? କାଁ କରି ଗୋ? ସକାଲେ ଫେର୍ ଦେମି ଏଟା। ସତେ କେଁ? କାଣା ତ ବୋଲୁଛୁ? ନାଇଁ, ହେଇଥିବା, ହେଇଥିବା। ଏ ବା। ଚେତନା, ତୋର ମାଉସୀକେ ଦେଖ ବାବା। ମାମୁଁ ଗୋ, ଆଗୋ ସୁରେଶ ଗନ୍ଧର୍ବ ପାଲିତ ପିତା, ମୋର୍ ସୌଭାଗ୍ୟବତୀ ମୋର୍ ମାତା। ଆଗୋ ସୁରେଶ ଗନ୍ଧର୍ବ ପାଲିତ ପିତା, ମୋର୍ ସୌଭାଗ୍ୟବତୀ ମୋର୍ ମାତା। ଆର୍ ଚିତ୍ର ସଖୀ ନାମ ଗୋଲକପୁରେ, ମହାଗୋପରେ ନାମ ଦୂତିକା। ଆର୍ ଚିତ୍ର ସଖୀ ନାମ ଗୋଲକପୁରେ, ମହାଗୋପରେ ନାମ ଦୂତିକା। ଆର୍ କହେ ବିପିନ ମୋର୍ ଫଟା କରମ, ମୁଇଁ କୁଟୁଣୀ କାମ ଯେ କଲି। ଆର୍ କହେ ବିପିନ ମୋର୍ ଫଟା କରମ, ମୁଇଁ କୁଟୁଣୀ କାମ ଯେ କଲି। ଆର୍ ଗୋପର ବାଲି ବଢ଼ା ମଲମଲି, ମୁଇଁ ବୁଢ଼ୀ ବେଲେ ରସାଲି। ଆର୍ ଗୋପର ବାଲି ବଢ଼ା ମଲମଲି, ମୁଇଁ ବୁଢ଼ୀ ବେଲେ ଦିଲବାଲି। କିଏ ରେ? ଘିଡ଼ି ଘିଡ଼ି ଜାମ ବାହାଲି, କୁଲିଆ ଖାଇଲା ମୁଗଫୁଲି। ସତେ କେଁ? ଘିଡ଼ି ଘିଡ଼ି ଜାମ ବାହାଲି, କୁଲିଆ ଖାଇଲା ମୁଗଫୁଲି। ହଏ ଗୋ। ମୋର୍ ଦଦା ନା କୁଲତା ପିଲା, ଦୂତି ବୁଢ଼ୀ ଗୋ। ହଏ ଗୋ। ମୋର୍ ବହୁନ୍ ନା ଫୁଲତୁଲି। ସତେ କାଁ ଗୋ ପିଲା? କିଏ ରେ? ହଁ। ଏ ମଲି ଫୁଲ ଫୁଟଲା ନ। ହଏ ଗୋ। ଏ ମଲି ଫୁଲ ଫୁଟଲା ନ। ହଏ, ହଏ। ଯାହିଁ ଗଲେ ବି ଦୁତି ବୁଢ଼ୀ ଗୋ ତୋର୍ ଲାଗି। ହଁ। ହେ ଦେଖ ତ। କିଏ ଗୋ? ହେ ଦେଖ ତ। କେନ୍ ଆଡ଼େ? ବିଭୀଷଣ ବାବୁ ଜୁଟଲା ନ। ଛି ଗୋ। ହେ କିଦିରି ବଡ଼ବା। ସତେ କେ? ଏଛେନ୍ କାଁ ବୋଲୁଛେ? କାଁ ବୋଲୁଛେ? ମେଡିସିନ ଟେ ନଉଛ କେଁ ଗୋ? ମେଡିସିନ ନାଇଁ ଗୋ ମା। କାଣା ସେ? ଗ୍ଲୁକୋନ ଡି ଟେ। ସତେ କେଁ? ଗୁଲଗୁଡ଼ି ଟେ, ଗୁଡ଼ଗୁଡ଼ି ଟେ। ଗୁଡ଼ଗୁଡ଼ି କେଁ? ଚିରି ଦେଲେ ବାହାରି ପଡୁଛି। ବଡ଼େ ଗୁଡ଼ଗୁଡ଼ି ଖାଉଛ ନା ଗୋ? ଶୁଣୁଥା। ଶୁଣୁଛେ ଗୋ ପିଲା। ଢୁକ୍ ଢୁକ୍ କୁଡ଼ାକେ କୁଡ଼ା ଖାଇବୁ ବେଲ ବୁଡ଼ାକେ। ଢୁକ୍ ଢୁକ୍ କୁଡ଼ାକେ କୁଡ଼ା ଖାଇବୁ ବେଲ ବୁଡ଼ାକେ। ଏ ମା, ସତେ କେଁ? ଢୁକ୍ ତ, କେନ୍ତା ଢୁକବୁ ଢୁକ୍ ତ। ଢୁକ୍ ଢୁକ୍ ତ, କେନ୍ତା ଢୁକବୁ ଢୁକ୍ ତ। ହେନ୍ତା ବୋଲବା? ହଁ, ଦେଖୁ ତ କେନ୍ତା କହୁଛେ ଯେ। ଆଗ ମାମଲା ଦେଖୁ ତ। ଶୁଣୁଥା। ହଁ। ନାଇଁ କହେଲା ଗୋ। ନାଇଁ, ନାଇଁ, ନାଇଁ କହେଲା, ଠିକ୍ କହୁଥିଲ। ତମରଟା ବଡ଼େ ବଡ଼ ଅଛେ ନା। ସବେ କହେସନ୍ ଗୋ ମା। ଆମର୍ ଗାଁରେ ବି କହେସନ୍। ସତେ କେଁ? ଗଣେଶର, ହଁ, ତୋର ଭକ୍ତି ବଡ଼ଟା କା ବୋଲସନ୍। ସତେ କେଁ? ହେ, ସବେ କହେସନ୍ ନା ବୋଲସନ୍ ଜି। ରହ ତ ଗୋ। କେନ୍ତା ହଉଛେ? ଇ ପିଲାମାନଙ୍କର ପାରି ହୁଏ ନା ଗୋ। ମାମୁଁ ଗୋ। ଓ ମା। ମୋ ନାଗା ହେଲା କା ଗୋ ପିଲା? ହେଲା ଗୋ ମୋର୍ ମା। ମୁଇଁ ଜାନିଥିଲି ହଁ ବଲବା ବୋଲି କରି। ଯେ ଶୁନ ତ। କହ ତ। ତମେ ଯେନ୍ତା ମତେ ନାଗା ପଚରାଲ। ହେ ଗୋ। ମୁଇଁ ବି ଗୋଟେ କଥା ତମକୁ ପଚରାମି ବୋଲଛେ ଗୋ ପିଲା। ପଚରା। ହଏ ଗୋ। ପଚରା। ଇ ନିଶା ରାତି କେନ୍ ପିଲା ଗୋଟେ ଦୁତି ଗୋ, ଦୁତି ଗୋ ଡାକ ଦଉଥିଲେ? କାଁ ବୋଇଲୁ? ଇ ନିଶା ରାତି କେନ୍ ପିଲା ଗୁଟେ, ଦେଖ ତ ମା, ଅନ୍ଧାର ରାତି ଦୁତି ଗୋ, ଦୁତି ଗୋ, ଦୁତି ଗୋ ବୋଲି ଡାକ ଦଉଥିଲେ ବୋଲୁଛେ ଗୋ ମାମୁଁ। ଆର୍ କିଏ ଡାକବା ବୋଲି ଭାବୁଛୁ? କିଏ ଗୋ? ଆର୍ କିଏ ଡାକବା ରେ ମା, ଚୈତନ ଡାକୁଛେ। କିଏ? ଚୈତନ। ହେ ଚୈତନ ପିଲା କନେ ମୋର୍ କାଁ କବାଲ ଯେ ମତେ ଡାକବେ ନିଶା ରାତି ବୋଲୁଛେ। ହେ ପିଲା କନେ ମୋର୍ କାଁ କବାଲ ଯେ ଡାକବେ ଗୋ? ଏ ମା, ଡାବରିଆ ଲୋକ୍ ଧାନ ମଡ଼େଇ ଯିବା ଟ୍ରାକ୍ଟର ଗାଡ଼ିରେ ଠେସର ଲଗେଇ କରି। ସତେ କେଁ ଗୋ? ବୋଇଲେ ବଢ଼େ ପଟିକେ ତାହାକେ ଥିର୍ ପାନ୍ ପୋଷେ ଦେଇଦେବୁ। ହଏ ଗୋ ମୋର୍ ମା। ସତେ କେଁ ଗୋ ମାମୁଁ? ଏ! ମାମୁଁ ଗୋ। ଓ! ହାର୍ କିଏ ଡାକୁଛେ ଦୁତି ଦୁତି। ହା କିଏ ଡାକୁଛେ ଦୁତି ଦୁତି, ହେ ଦୁତି ଦୁତି ଦୁତି, କିଏ ଡାକୁଛେ ଦୁତି ଦୁତି। ମାମୁଁ ଗୋ, ହାର୍ କିଏ ଡାକୁଛେ ଦୁତି ଦୁତି, ହେ ଦୁତି ଦୁତି ଦୁତି, ହାର୍ ଦୁଲକି ଗଲା ଛାତିରେ, ହାୟ ରେ, ହାୟ ରେ, ହାୟ ରେ ମା ଅନ୍ଧାର ରାତି। ଏ ମା। ହଁ ଗୋ। ଥୁକ୍ ଟିକେ ଦେଇଦେବୁ ପୁତା। ସତେ କେଁ? ଓଏ। ମାମୁଁ ଗୋ। ଓ। ଆଲ୍ ହାୟ ରେ, ହାୟ ରେ, ହାୟ ରେ ମା ଅନ୍ଧାର ରାତି। ଆରେ! ମୁଇଁ ରସମାହାନ୍ତି ରସବତୀ, ହାର୍ ମୁଇଁ ସେ ପରଛା ସତୀ, ରସମାହାନ୍ତି ରସବତୀ। ହଁ, ହଁ। ହାର୍ କହେସି ଫୁଟି ଫାଟି ରେ, ହାୟ ରେ, ହାୟ ରେ, ହାୟ ରେ ମା ଅନ୍ଧାର ରାତି। ଆହା। ହାୟ ରେ, ହାୟ ରେ, ହାୟ ରେ ମା ଅନ୍ଧାର ରାତି। क्या बात, क्या बात। କିଏ ଡାକୁଛେ ଦୁତି ଦୁତି, ହେ ଦୁତି ଦୁତି ଦୁତି, କିଏ ଡାକୁଛେ ଦୁତି ଦୁତି। କିଏ ଡାକୁଛେ ଦୁତି ଦୁତି, ହେ ଦୁତି ଦୁତି ଦୁତି, କିଏ କିଏ ଡାକୁଛେ ଦୂତୀ ଦୂତୀ, ଦୁଲକି ଗଲା ଛାତିରେ। ହାୟ ରେ, ହାୟ ରେ, ହାୟ ରେ ମା ଅନ୍ଧାର ରାତି। ହାୟ ରେ, ହାୟ ରେ, ହାୟ ରେ ମା ଅନ୍ଧାର ରାତି। ମୁଇଁ ରସ ମାଲତୀ ରସବତୀ, ମୁଇଁ ସେ ବର୍ଷା ସତୀ, ରସ ମାଲତୀ ରସବତୀ। ରସ ମାଲତୀ ରସବତୀ, ମୁଇଁ ସେ ବର୍ଷା ସତୀ, କହେସି ଫୁଟି ଫାଟିରେ। ହାୟ ରେ, ହାୟ ରେ, ହାୟ ରେ ମା ଅନ୍ଧାର ରାତି। ହାୟ ରେ, ହାୟ ରେ, ହାୟ ରେ ମା ଅନ୍ଧାର ରାତି। କିଏ ରେ? ରସ ରସାଲି ରସାଲି ମଲି। ହଏ ଗୋ। ରସ ରସାଲି ରସାଲି ମଲି, ଶୁନ କହୁଛେଁ ତତେ। କହ ଗୋ। ରସ ରସାଲି ରସାଲି ମଲି, ଶୁନ କହୁଛେଁ ତତେ। ହଏ ଗୋ। ଇଆଡ଼େ ସିଆଡ଼େ ନାଇଁ ହନ ଦୂତୀ ବୁଢ଼ୀ ଗୋ। କାଁ ହେଲା ଗୋ? ଚୈତନ୍ୟ ବାବୁ ମନା କରୁଛେ କେତେ। ସତେ କେଁ? କିଏ ରେ? ଛି ରେ ଛିକା ଛିଡ଼େଇ ପକା। ବାର ଚାରି ତରା ରୁଇଲି ମେକା। ବାର ଚାରି ତରା ରୁଇଲି ମେକା। ହଏ। ବାରକେ ସମଲା ଛେଲ। ସତେ କେଁ ଗୋ? ଢୋଲ ବଜେ ବଜେ ଉର୍ଘା ହେଲି ଦୂତୀ ବୁଢ଼ୀ ଗୋ। କାଁ ହେଲା ଗୋ? ହେ ଦେଖ ତ। କାଁ ହେଲା ଗୋ? ହେ ଦେଖ ତ। କାହାକେ ଗୋ? ମୋର୍ ନିଶାନ ବାଲାକେ। ହଁ। ମଖେଇ ଦେଖାତିଲ। ଛି ଗୋ, ଅସପିଟିଆ। ହେ ମାମୁଁ ଗୋ, ହେ କାଣା ଭାବୁଛେଁ ଜାନିଛ ଗୋ ପିଲା? ଆର୍ ବିପତ୍ତିରେ ପଡ଼ି କାହ୍ନୁ ଡାକୁଛନ୍ କେ କୁଞ୍ଜବନ, ଭାବୁଛେଁ ମୁଇଁ ମନେ ମନେ। ମୋର୍ ମାମୁଁ ଗୋ, ଭାବୁଛେଁ ମୁଇଁ ମନେ ମନେ। ଇ ଗୋପପୁରର ସେ ପିଲା ଡାକୁଛନ୍ କେ କଲେ କଲେ, ଦେଖି କାଏଁ ମତେ ସପନେ। ମୋର୍ ମାମୁଁ ଗୋ, ଗେହ୍ଲା ମାମୁଁ ଗୋ, ଦେଖି କାଏଁ ମତେ ସପନେ। ଆର୍ ବିପତ୍ତିରେ ପଡ଼ି କାହ୍ନୁ ଡାକୁଛନ୍ କେ କୁଞ୍ଜବନୁ, ଭାବୁଛେଁ ମୁଇଁ ମନେ ମନେ। ମୋର୍ ରାଜା ଗୋ, ଢୁଲିଆ ମାମୁଁ ଗୋ, ଭାବୁଛେଁ ମୁଇଁ ମନେ ମନେ। ଇ ଗୋପପୁରର ସେ ପିଲା ଡାକୁଛନ୍ କେ କଲେ କଲେ, ଦେଖି କାଏଁ ମତେ ସପନେ। ମୋର୍ ରାଜା ଗୋ, ଢୁଲିଆ ମାମୁଁ ଗୋ, ଦେଖି କାଏଁ ମତେ ସପନେ। ହେଲେ ଗୁଟେ କଥା ଗୋ ମାମୁଁ, ଇ କଥା ଯଦି ମୋର୍ ମୁନଷ ଜାନବେ, ମୋର୍ ଘର୍ ଗୁସିଆ ଜାନବେ, କାଁ ବଲବେ ବୋଲୁଛେଁ? ମୋର୍ ଘର୍ ଗୁସିଆ କାଏଁ ବଲବା, ଜାନଲେ ମାରି ଦେବା, ଘର୍ ଗୁସିଆ କାଏଁ ବଲବା? କାଁ ହେଲା ଗୋ? ଆଇଛନ୍। ସତେ ଗୋ ମାମୁଁ। କାଇଁ ଡରୁଛୁ? ହେ ଦେଖ ତ ବସିଛନ୍। ହେ ଦେଖ ତ। ହେ ଆମର୍ ମରଣ ହରିଆ ତ ଗୋ, ତାକର୍ ମେଛାକେ ଦେଖିକରି ମୁଇଁ ବାହା ହେଇଛେଁ ଗୋ ପିଲା। କେନ୍ତା ବସିଛେ? ମା ଗୋ, ଖୁତେ କରି ବସିଛନ୍। ହଁ। ହଁ। ମାମୁଁ ଗୋ, ମୋର୍ ଘର୍ ଗୁସିଆ କାଏଁ ବଲବା, ଜାନଲେ ମାରି ଦେବା, ଘର୍ ଗୁସିଆ କାଏଁ ବଲବା? ଆର୍ ଘର୍ ଗୁସିଆ କାଏଁ ବଲବା, ଜାନଲେ ମାରି ଦେବା, ସୁନ ଲେଖେ ଚିଠିରେ, ହାୟ ରେ, ହାୟ ରେ, ହାୟ ରେ ମା ଅନ୍ଧାର ରାତି। ହାୟ ରେ, ହାୟ ରେ, ହାୟ ରେ ମା ଅନ୍ଧାର ରାତି। କିଏ ରେ? ହଁ। ତାରସଲ, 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 ତାରସଲ କରବା। ମା, କାଁ ସଲ କରୁଛେ? କିଏ ରେ? ହଏ ଗୋ। ମାଛ ମାରି ଗଲି ଟେଙ୍ଗନି ପୁଟିଆ ଡୋଣ ଝୁରିର୍ ତଲେ। ହଏ। ପାଖେ ପାଖେ ମାଛ, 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 ପାଖେ ପାଖେ ମାଛ। ମାଛ ମାରି ଗଲି ଟେଙ୍ଗନି ପୁଟିଆ ଡୋଣ ଝୁରିର୍ ତଲେ। ହଏ ଗୋ। ଜଟା ଝୁରି ମଲମଲାଲା, ଦୁତି ବୁଢ଼ୀ ଗୋ ଖକ୍ସା ଲୁକଲା ଖାଲେ। ଇମା, ସତେ କେଁ? ବଇଁରୀ ପିଠି କଣ୍ଟା। ହଏ, ହଏ। ବଇଁରୀ ପିଠି କଣ୍ଟା। ହଁ, ହଁ। କଲେ କଲେ କରି ଚାଲି ଯିବୁ ଗାଁ, ଦୁତି ବୁଢ଼ୀ ଗୋ ନେଇ ହଲେବୁ ଅଣ୍ଟା। ମା, କାଁ ହେଲା ଜି? ମଲକି ଯିବା। ହେ ମାମୁ ଗୋ, ହଁ, କେନ୍ ପିଲା ଡାକୁଥିଲେ ବୋଲଛେ ଗୋ ମୋର୍ ଗେହ୍ଲା ମାମୁ? ହାଁ? କେନ୍ ପିଲା ଡାକୁଥିଲେ ବୋଲୁଛେ? ବାବୁ! ସତେ କେଁ? ଇମା, ନିଜ ପୁରେ ଥାଇ ହେ ଜାଣିଲେ ଦୂତୀ।